မဲ့ယိုကခေ့ꩻဗာႏ ကရီခါခွေတွမ်ႏနာꩻ ဝင်ꩻကတိတ်ညါ တစူသက်လိုꩻယို နီခမ်းစꩻ ပေ့မဲ့ပေ့နာꩻ ပအိုဝ်ႏဖုံႏတအွိုင်ႏတအာ ခမ်းကူခမ်းနာꩻ ဟဝ်ကုဲင်ခရာꩻ သေထွာလိုꩻတဝ်း ခမ်းသားခွေတွမ်ႏနာꩻ။ ကားကအဝ်ႏ မင်္ဂလာဒျာႏသွူဩ။ နေင်ႏ 1385 ဗာႏ တထေင်းလာလောင်း 9 နီꩻ၊ ခရစ်နေင်ႏ 2023 ဒီဇင်ဘာလာ 6 နီꩻ မွူးနီꩻဗုဒ္ဓဟူး မွူးဟာခိုႏ ငိမ်ခွါရျူအခိန်ႏ အဝ်ႏနီသွဉ်းသီး ခမ်းသားငဝ်း သေသင်ꩻသတင်ꩻဌာန တလီလောင်းအခြပ်အရဲဉ်ႏကို နီသွဉ်းသီး အီႏဒေါ့ꩻဖေႏယင်း နီသွဉ်းသီး ကလꩻလွဉ်ဒါႏ ပအိုဝ်ႏဒေသကို သတင်ꩻတွမ်ႏ ခမ်းကိုခမ်းထန်ႏ သတင်ꩻထူꩻဖုံႏနဝ်ꩻသွူ။ နီသွဉ်းသီး ကအီႏဒေါ့ꩻနယ်ဒါႏ သတင်ꩻထူꩻဖုံႏနဝ်ꩻ မန်းခမ်းစွစ်ꩻစဲစ်ကို ဓာတ်ထီ ဒီဇယ်ဖုံႏ အခန်ထင်ႏတကာႏတဝ်း ဖြေꩻလꩻတဝ်းအခေႏနေႏတဲင် ခမ်းသားဖုံႏ မော့ꩻလွေꩻအယပ်ꩻအခုဲင်ႏထွူ အထျꩻထေကွန်ႏသား စက်မှုဇုံဖုံႏလဲ့ မော့ꩻလွေꩻအယပ်ꩻအခုဲင်ႏသတင်ꩻ၊ မုန်းကိုး စင်ဝေင်ꩻတွိုက်ꩻပွယ်ꩻခိန်ႏ တပ်ရင်းမှူးအရန်းတဲ့ပါ စဲ့ကောင်စီစွိုꩻဖုံႏ ချလွေꩻစူခြိုင်းသတင်ꩻ၊ နိုင်ငံရေꩻအလꩻ လိုꩻဖြေꩻသျင်ꩻလွေꩻတဲ့ စဲ့ကောင်စီအွဉ်ငါဒေါ့ꩻလွဉ်သတင်ꩻ၊ ထကျိုင်ꩻကွင်ꩻ နီဗာႏတဲ့ပါ စဲ့ကောင်စီဗျူဟာကုန်း AA သိမ်းထူႏလွေꩻသတင်ꩻတွမ်ႏ သဝင်ႏစာꩻခရာႏသတင်ꩻအလင်ဖုံႏနဝ်ꩻသွူ။ နီနာꩻ ခမ်းသားဖူးဝေး မွိုးဖါစွုမ်ႏဖြာꩻဖြာꩻ မဲ့ယို ဖေႏကလေးနာꩻ ဖေႏကသင်ꩻစွုမ်ႏဖြာꩻဖြာꩻ အွဉ်ႏဝင်ꩻနာꩻထွာ ခမ်းသားငဝ်းမီဒီယာ၊ ခမ်းသားငဝ်းမီဒီယာ နဲလဲင်ႏခါအမဲန်တရာꩻခြုဲင်းနယ်ဗာႏ။ နိုင်ငံရေꩻအလꩻ လိုꩻဖြေꩻသျင်ꩻလွေꩻတဲ့ စဲ့ကောင်စီအွဉ်ငါဒေါ့ꩻလွဉ်သတင်ꩻ၊ ယိုခါ ကအဝ်ႏထွာလွေꩻဒါႏ ပဋိပက္ခဖုံႏယို နိုင်ငံရေꩻအလꩻ လိုꩻဖြေꩻသျင်ꩻလွေꩻတဲ့ ဒီဇင်ဘာ 4 နီꩻခိန်ႏ မာꩻလွေꩻဒါႏ စဲ့ကောင်စီအစည်းအဝေး နေပြည်တော်ခိန်ႏ စဲ့ကောင်စီအွဉ်ငါ ဗိုလ်ချုပ်မှူးတန် မင်းအောင်လှိုင်နဝ်ꩻ ဒေါ့ꩻလွေꩻနုဲင်းနဝ်ꩻသွူ။ နေင်ႏအီႏလိုꩻအကို စဲ့ကောင်စီဖဲ့ꩻနဝ်ꩻ ချလွေꩻစူခြိုင်းဖုံႏ အာလွဉ်ထွူ စဲ့တပ်နဝ်ꩻ အီႏပလင်ꩻသွူအခေႏအနေႏတဲ့ ခမ်းအဒဝ်ဒဝ် သတင်ꩻမီဒီယာဖုံႏတွမ်ႏ ထောင်ထွားသားဖုံႏ အဝ်ႏဒေါ့ꩻရိုꩻနုဲင်းနဝ်ꩻခိန်ႏ စဲ့ကောင်စီအွဉ်ငါဖဲ့ꩻ အငဝ်းထန်ႏလွဉ်နုဲင်းယိုသွူ။ နိုင်ငံရေꩻအလꩻ အီႏဖြေꩻသျင်ꩻလွေꩻနုဲင်းမုဲင်ꩻကရိုꩻနဝ်ꩻ စဲ့ကောင်စီအွဉ်ငါနဝ်ꩻ ဒေါ့ꩻထန်ႏခါꩻတအဝ်ႏတဝ်းလဲ့ စဲ့ကောင်စီတပ်အနေႏ နီအရေꩻသွံပါꩻတွမ်ႏ ထွို့ဗူႏပွုံႏ အခြေခံဥပဒေယို အီႏတအွဉ်ႏစွꩻတဝ်းအကျောင်ꩻ ဒေါ့ꩻပါနုဲင်းနဝ်ꩻသွူ။ အစည်းအဝေးကို ကဒေါ့ꩻလွေꩻအမိန့်ငဝ်းငွါဖုံႏနဝ်ꩻ အထျꩻဒေါ့ꩻလွေꩻ ရခိုင်တပ်မတော် AA တွမ်ႏ စောက်တနျာႏစွိုးခွိုꩻကာကွယ်ရေꩻတပ် KNDF သီး အကျောင်ꩻဖုံႏနဝ်ꩻသွူ။ ကွပ်စွဉ်ႏ ခွုမ်စူခြိုင်းအစွိုꩻဖုံႏတဲင် ခမ်းထီတွမ်ႏစီꩻပွာꩻရေꩻဖုံႏ ခွိုင်းဆာဗာႏအကျောင်ꩻ ယွူးတရေꩻလွေꩻပါနုဲင်းနဝ်ꩻသွူ။ အမျိုးသားဖြွမ်းဗူႏရေꩻအစိုးရ NUG နဝ်ꩻတဲ့ တွမ်ႏစဲ့ကောင်စီ အီႏအုံကိုမ်ဆွေးနွေးလွေꩻတာႏ လုံးဝတအဝ်ႏတဝ်းအကျောင်ꩻ အကျာယို ဒေါ့ꩻသမ်းလွေꩻယင်းနုဲင်းနဝ်ꩻသွူ။ ရဲꩻတသွိုးလွေꩻ မန်းခမ်းအရေꩻ ခမ်းအဒဝ်ဒဝ် အရပ်ရပ်ဖဲ့ꩻ အစွိုꩻအဗူႏ 600 လွိုနဝ်ꩻလဲ့ အာဆီယံအနေႏ စဲ့ကောင်စီတွမ်ႏ ကားကအဝ်ႏဖေႏကပါ မာꩻလွေꩻအုံကိုမ်ပွယ်ꩻ အခြပ်အရဲဉ်ႏဖုံႏယို ယံအွဉ်ႏဆွိုးထိုꩻတာႏ ဒီဇင်ဘာ 4 နီꩻခိန်ႏ ကွီကော့ꩻလွေꩻ ပသာလိတ် အာဆီယံထျꩻအကျောင်ꩻ သေထွာဗာႏနဝ်ꩻသွူ။ စင်ဝေင်ꩻတွိုက်ꩻပွယ်ꩻ မုန်းကိုးခိန်ႏ တပ်ရင်းမှူးအရန်းတဲ့ပါ စဲ့ကောင်စီစွိုꩻဖုံႏ ချလွေꩻစူခြိုင်းသတင်ꩻ။ ပဲခူးတိုင်း ညောင်လေးပင်ခရိုင် မုန်းဝေင်ꩻနဝ်ꩻ စောက်ဗွာစွိုးခွိုꩻအစွိုꩻအဗူႏ KNU တွမ်ႏ အမျိုးသားဖြွမ်းဗူႏရေꩻအစိုးရ NUG စူချလ ခမ်းသားကာကွယ်ရေꩻတပ်ဖုံႏ ဆွုန်ꩻစူတွိုက်ꩻခꩻ သိမ်းထူႏလွေꩻ ဝေင်ꩻကျာꩻ စဲ့ကောင်စီဖဲ့ꩻ ဒုတပ်ရင်းမှူးအရန်းတဲ့ပါ စဲ့ကောင်စီတပ်စွိုꩻသားဖုံႏ ချလွေꩻစူခြိုင်းဖုံႏအကျောင်ꩻ သေထွာဗာႏနဝ်ꩻသွူ။ တွိုက်ꩻပွယ်ꩻနဝ်ꩻ ထွာလွေꩻ 2 နီꩻထွူ စဲ့ကောင်စီတပ် တပ်ရင်းမှူးတဲ့ပါ အလိုꩻစွိုꩻဖုံႏ ချလွေꩻစူခြိုင်းအကျောင်ꩻ KNU ဖဲ့ꩻ ထေꩻပျန်ခါꩻနုဲင်းနဝ်ꩻသွူ။ ချလွေꩻစူခြိုင်းသားဖုံႏနဝ်ꩻ ခွိုင်းမုဲင်ꩻဖြာꩻတွမ်ႏ လခါꩻစူခြိုင်း တခွိုင်းမုဲင်ꩻယို ထေꩻပျန်ချက်ကို တဒေါ့ꩻပါတဝ်းနဝ်ꩻသွူ။ သိမ်းထူႏနွောင်ꩻလွေꩻ စဲ့ကောင်စီ ခမရ 599 တပ်၊ ခမရ 598 တပ်၊ မုန်းဝေင်ꩻရဲစခန်း တထမော့ဂိတ်စခန်း လစ်ꩻဖြုံႏနဝ်ꩻသွူ။ စဲ့ကောင်စီဖဲ့ꩻနဝ်ꩻလဲ့ ခꩻကိုတွမ်ႏ ထကျိုင်ꩻလောင်းဖုံႏ စူခြိုင်းတန်ဖုံႏ တကာႏတဝ်း အဝ်ႏထကျိုင်ꩻလောင်း လွဉ်ပသာထဲယင်းအလိုꩻ ခလရ 84 တပ်လဲ့ ထွိုင်ꩻတွိုႏဟံႏလောင်းနဝ်ꩻ ချလွေꩻခန်းဒျာႏ စူခြိုင်းဖုံႏအကျောင်ꩻ KNU ဖဲ့ꩻ ထေꩻပျန်ချက်ကို ရိုꩻခါꩻနုဲင်းနဝ်ꩻသွူ။ သိမ်းလွေꩻ မုန်းဝေင်ꩻနဝ်ꩻ အီႏတွိုက်ꩻရောင်ꩻလွေꩻ နေပြည်တော်တာႏ ခမ်းကာဖုံႏအကျောင်ꩻ ထောင်ထွားသုံးသပ်လွေꩻ နိုင်ငံရေꩻသား ဦးသန်းစိုးနိုင်နဝ်ꩻ ရိုꩻနုဲင်းနဝ်ꩻသွူ။ ယိုခါ ဖေႏကလꩻချာ မုန်းဝေင်ꩻတာႏ စဲ့ကောင်စီနဝ်ꩻ သုင်ꩻတွမ်ႏထကျိုင်ꩻတွော့ꩻ အဝ်ႏကျိုꩻစာꩻလွေꩻအကျောင်ꩻ သေထွာဗာႏနဝ်ꩻသွူ။ မန်းခမ်းစွစ်ꩻစဲစ်ကို ဓာတ်ထီ ဒီဇယ်ဖုံႏ အခန်ထင်ႏတကာႏတဝ်း ဖြေꩻလꩻတဝ်းအခေႏအနေႏတဲင် ခမ်းသားဖုံႏ မော့ꩻလွေꩻအယပ်ꩻအခုဲင်ႏထွူ အထျꩻထေကွန်ႏသား စက်မှုဇုံဖုံႏလဲ့ မော့ꩻလွေꩻအယပ်ꩻအခုဲင်ႏသတင်ꩻ။ အကျာယို မန်းခမ်းတခမ်းလွုမ် စွစ်ꩻစဲစ်ကို ဓာတ်ဆီ ဒီဇယ်ဖုံႏ ဖြေꩻတလꩻတဝ်းအခေႏနေႏတဲင် ခမ်းသားဖုံႏ မော့ꩻလွေꩻဗာႏ အယပ်ꩻအခုဲင်ႏဖုံႏအကျောင်ꩻ သေထွာဗာႏနဝ်ꩻသွူ။ မန်းခမ်းကို တျာႏမေႏနဝ်ꩻ အခိန်ႏတမဲဉ်ႏတဝ်းတဲင် စက်မှုဇုံ ထေꩻကွန်ႏစက်မုꩻ ထာꩻမာꩻဗွေႏသားဖုံႏတာႏ စဲ့ꩻကောင်စီနဝ်ꩻ အဝ်ႏစဝ်လွေꩻဖေႏ ဓာတ်ထီဖုံႏယို အွဉ်ႏဆွိုးလွေꩻထို ဒီဇင်ဘာ 4 နီꩻခိန်ႏတဲင် မော့ꩻလွေꩻဗာႏ အယပ်ꩻအခုဲင်ႏဖုံႏအကျောင်ꩻ ထာꩻမာꩻဗွေႏသားဖုံႏ ရိုꩻနယ်နဝ်ꩻသွူ။ ခမ်းသားဖုံႏ လွေꩻသဲင်ꩻခဲင်ငါတာႏလဲ့ မော့ꩻလွေꩻဗာႏ အယပ်ꩻအခုဲင်ႏအတွိုင်ꩻ သုင်ꩻနေးအဝီစိ ထီသားဖုံႏလဲ့ မော့ꩻလွေꩻဗာႏ ထီအယပ်ꩻအခုဲင်ႏနဝ်ꩻသွူ။ ထာꩻလိုပ်ꩻသားယဟန်နဝ်ꩻ အာႏကွိုꩻနေး ထီအဝီစိတွော့ꩻ ချို့လွေꩻတဲင် ထာꩻလိုပ်ꩻသားဖုံႏတဲ့ မော့ꩻလွေꩻဗာႏ အယပ်ꩻအခုဲင်ႏဖုံႏအကျောင်ꩻ သေထွာဗာႏနဝ်ꩻသွူ။ မန်းခမ်းစွစ်ꩻစဲစ်ကို ကွပ်ထွာလွေꩻတွိုက်ꩻပွယ်ꩻဖုံႏတွမ်ႏ ခမ်းလင်သား ပေ့ꩻခါꩻစီꩻပွာꩻရေꩻတဲင် ယိုခါ ဗဟိုဘဏ်နဝ်ꩻ ထေꩻစာဖေႏနွောင်ꩻတဝ်းဒွုမ် အမေရိကန်ဒေါ်လာ မိဉ်ႏဖြေꩻလွေꩻ ဓာတ်ထီ ဒီဇယ်ဖုံႏနဝ်ꩻ ဖြေꩻလွေꩻဗာႏနေဒျာႏ အမေရိကန်ဒေါ်လာတဲင် ကုမ္ပဏီနဝ်ꩻ ဖြေꩻတွိုင်ꩻတလꩻတဝ်းနဝ်ꩻမꩻ ခမ်းကိုနဝ်ꩻ စာလွေꩻဗာႏတဝ်းအကျောင်ꩻ သေထွာဗာႏနဝ်ꩻသွူ။ အွဉ်ႏထွော့လွေꩻ ရွဉ်လုဲင်ႏခန်ယို စဲ့ꩻကောင်စီ ဗဟိုဘဏ် ပယ်ထိုꩻသတင်ꩻ။ စဲ့ꩻကောင်စီ စူချလ ဗဟိုဘဏ်နဝ်ꩻ ပိုင်ꩻဝွို့တွမ်ႏ လုဲင်ႏခမ်းလင်ရွဉ်အခန်ယို အီႏအွဉ်ႏထွော့လွေꩻတဝ်းဒွုမ် အီႏအွဉ်ႏလွေꩻလꩻထွူလဲဉ်း လိုင်စင် ဖြေꩻစာကိုယ်စားလှယ်သီး ဆုံꩻဖျက်လွေꩻအကျောင်ꩻ ဟန်ႏသနီꩻ စဲ့ꩻကောင်စီမီဒီယာကို ရိုꩻခါꩻနယ်နဝ်ꩻသွူ။ ယိုခါ ဖြေꩻလွေꩻသုင်ꩻစက်ဓာတ်ထီ ဒီဇယ်ဖုံႏခိန်ႏ ကလိုဒါႏ အမေရိကန်ဒေါ်လာပမာဏနဝ်ꩻ ဗဟိုဘဏ်အနေႏ စာဖေႏနွောင်ꩻတဝ်းတဲင် အဝ်ႏလိုလွေꩻသုင်ꩻစက်တာႏ ဓာတ်ထီ ဒီဇယ်ဖုံႏကျာ ဗဟိုဘဏ်နဝ်ꩻ ထေꩻပြန်လွဉ်နယ်ယိုနဝ်ꩻသွူ။ စဲ့ꩻကောင်စီနဝ်ꩻ ခမ်းဗာႏ အမေရိကန်ထူႏရေꩻပေ့ꩻထိုꩻဖုံႏ ခမ်းလင်ပလိုအနီအရင်ဖုံႏ အဝ်ႏတဝ်းဒွုမ် ပသာကွုန်ဖုံႏ ယောမ်လင်ထိုꩻတဖဲ့ꩻ ခမ်းကူသွူးဆွိုက်ကွုန်ဖုံႏ အွဉ်ႏဆွိုးထိုꩻဗာႏတဲင် ခမ်းလင်ရွဉ်တာႏ မော့ꩻလွေꩻဗာႏ အတချာ အယပ်ꩻခုဲင်ႏဖုံႏနဝ်ꩻသွူ။ တဲ 2021 နေင်ႏ စဲ့ꩻသိမ်ꩻအာဏာထွူ မန်းခမ်းကို စီꩻပွာꩻရေꩻထဲ့လင်ထိုꩻတဲင် ဗဟိုဘဏ်နဝ်ꩻ တိင်ꩻညါထိန်ꩻချုတ်လွေꩻ ဖြေꩻခမ်းလင်ရွဉ်တာႏ ဖြေꩻစာမောင်ခိုသား အဝ်ႏရိုꩻနယ်နဝ်ꩻတဲင် တညါငါတဝ်းဒွိုန်းအခိန်ႏ သိမ်ꩻထူႏလွေꩻ လုဲင်ႏရွဉ်သား အဖြာꩻ 140 လွို လိုင်စင်ဖုံႏအကျောင်ꩻ သေထွာဗာႏနဝ်ꩻသွူ။ ယိုခါ မာꩻလွေꩻဒါႏ အပြောင်ꩻအလုဲင်ႏနဝ်ꩻ ကွပ်ပွိုးတမဲင်ꩻကရိုꩻယို အကျောင်ꩻပြချက် တအွဉ်ႏနယ်တဝ်းအတွိုင်ꩻ ဗဟိုဘဏ် ဝက်ဆိုက်ကိုနဝ်ꩻလဲ့ တဒေါ့ꩻထန်ႏတဝ်းနယ်မမဲင်ꩻအကျောင်ꩻ သေထွာဗာႏနဝ်ꩻသွူ။ ထာꩻကျောင်ꩻကွင်ꩻနီဗာႏတဲ့ပါ စဲ့ꩻကောင်စီဗျူဟာကုန်း AA သိမ်ꩻထူႏလွေꩻသတင်ꩻ။ ထူႏခါꩻခင်ႏလမ်း ချင်ꩻခမ်းနယ်ႏ ပလတ်ဝဝေင်ꩻနယ်ႏ စဲ့ꩻကောင်စီ တရွန်အွိုင်ꩻဗျူဟာစခန်းယို ဒီဇင်ဘာ 4 နီꩻခိန်ႏ သိမ်ꩻထူႏနွောင်ꩻလွေꩻအကျောင်ꩻ ရခိုင်တပ်မတော် AA နဝ်ꩻ ထေꩻပြန်လွေꩻနယ်နဝ်ꩻသွူ။ ယံသိမ်ꩻနွောင်ꩻလွေꩻစခန်းနဝ်ꩻတာႏ AA ဖဲ့ꩻနဝ်ꩻ တွိုက်ꩻခꩻလွေꩻ တဲ နိုဝင်ဘာ 14 နီꩻထွူ တွိုက်ꩻပွယ်ꩻညါလွေꩻ 21 နီꩻကို သိမ်ꩻထူႏနွောင်ꩻလွေꩻအကျောင်ꩻ ထေꩻပြန်ကြေညာချက်ကို ရိုꩻခါꩻနယ်နဝ်ꩻသွူ။ တရွန်အွိုင်ꩻဗျူဟာ စခန်းကုန်းနဝ်ꩻ စဲ့ꩻရေꩻအလꩻ အရေꩻတန်ဒါႏခင်ႏလမ်းထွူ ထာꩻကျောင်ꩻကွင်ꩻနီဗာႏတဲ့ အဝ်ႏပါလွေꩻတဲင် ခင်ႏလမ်းလုဲင်းဒါႏ ခင်ႏလမ်းတထွိုင်နဝ်ꩻသွူ။ သိမ်ꩻလွေꩻစခန်းကုန်းယိုခိန်ႏ စဲ့ꩻကောင်စီဖဲ့ꩻနဝ်ꩻ တွမ်ႏထာꩻကျောင်ꩻတွိုက်ꩻခꩻလွေꩻအတွိုင်ꩻ တွမ်ႏစူခြိုင်းပေႏ စူခြိုင်းတန်ဖုံႏ ဓာတုဓာတ်ငွေ့ဖုံႏတဲ့ပါ သုင်ꩻလွေꩻနယ်နဝ်ꩻဖုံႏလဲ့ အဝ်ႏအကျောင်ꩻ သေထွာဗာႏနဝ်ꩻသွူ။ တွိုက်ꩻပွယ်ꩻကိုနဝ်ꩻ သိမ်ꩻထူႏနွောင်ꩻလွေꩻ စဲ့ꩻကောင်စီအသီထွူဖုံႏ စူခြိုင်းဖုံႏ စဲ့ꩻသုင်ꩻတခြိုဖုံႏအကျောင်ꩻ AA ထေꩻပြန်ချက်ကို ရိုꩻခါꩻနယ်နဝ်ꩻသွူ။ AA ဖဲ့ꩻနဝ်ꩻ ထဲ့သီဖုံႏ အဝ်ႏနေနေလဲ့ ခြိုင်းမုဲင်ꩻဖြာꩻကရိုꩻနဝ်ꩻ ထေꩻပြန်ခါꩻပါတဝ်းနဝ်ꩻသွူ။ ယိုခါ တွိုက်ꩻပွယ်ꩻဖုံႏ အဝ်ႏထွာသုပ်လွေꩻထွူ ဒေသနဝ်ꩻကို အရေꩻတန်ဒါႏ ထဲင်းဗျူဟာကုန်းတဗာႏ နုံးဘူးဗျူဟာကုန်းနဝ်ꩻလဲ့ ဖေႏကသိမ်ꩻနွောင်ꩻတာႏ AA ဖဲ့ꩻ အဝ်ႏပိုင်ꩻဆင် အဝ်ႏမာꩻလွေꩻအကျောင်ꩻ သေထွာဗာႏနဝ်ꩻသွူ။ တဲ စဲ့ꩻသိမ်ꩻအာဏာထွူ လိုꩻမူႏဖုံႏ ခံႏဗာႏမာꩻသီထိုꩻ အဝ်ႏအဖြာꩻ 600 လွိုသတင်ꩻ။ တဲ စဲ့ꩻသိမ်ꩻအာဏာ 2021 နေင်ႏ ဖေဖော်ဝါရီ 1 နီꩻဗာႏ 2023 နေင်ႏ နိုဝင်ဘာ 26 နီꩻခိန်ႏ 3 နေင်ႏဗောဗောအကို ကွပ်စဲ့ꩻကောင်စီတဲင် လိုꩻမူႏဖုံႏ သီထိုꩻဗာႏအဝ်ႏ 664 ဖြာꩻထွူ ခံႏဗာႏအဆွမ်လွေꩻအဝ်ႏ 2441 ဖြာꩻအကျောင်ꩻ မြန်မာလိုꩻမူႏသမဂ္ဂ BWU နဝ်ꩻ ထေꩻပြန်ခါꩻနယ်နဝ်ꩻသွူ။ ကထွူလဲဉ်းဒါႏ အောက်တိုဘာလာ မာꩻချာနဝ်ꩻ လိုꩻမူႏဖုံႏ ကသီထိုꩻဗာႏအဝ်ႏ 628 ဖြာꩻလဲ့ နိုဝင်ဘာတလာအကို လိုꩻမူႏဖုံႏ ခံႏဗာႏမာꩻသီထိုꩻအဝ်ႏ 36 ဖြာꩻအကျောင်ꩻ ရိုꩻခါꩻနယ်နဝ်ꩻသွူ။ ကသီထိုꩻဗာႏလိုꩻမူႏဖုံႏယိုနဝ်ꩻ ကွပ်စူခြိုင်းတန်ဗာႏတွော့ꩻ သီထိုꩻ၊ အဝ်ႏထာꩻကျောင်ꩻလောင်းတွိုက်ꩻခꩻတွော့ꩻ သီထိုꩻ၊ ခံႏဗာႏခꩻ သီထိုꩻ၊ တွဲႏနိက်စက်မာꩻသီ လဲ့ဗုံမုန်လွေꩻတွမ်ႏမေႏသားဖုံႏ ဆွမ်ထွူမာꩻသီထိုꩻ၊ အဓမ္မထွို့ꩻငင်ႏစောက်ကာထွူ မာꩻသီထိုꩻဖုံႏအကျောင်ꩻ ရိုꩻခါꩻနယ်နဝ်ꩻသွူ။ ယဟန်နဝ်ꩻ ဂုဏ်သိက္ခာအဝ်ႏတဝ်းလိုꩻမူႏ မိဉ်ႏဖေႏကကုဲင်ထွူမꩻ မာꩻသီလွေꩻတဲင် သီထွူလဲ့ မိဉ်ႏအဝ်ႏကုဲင်သေ မိဉ်ႏတကုဲင်သေဒါႏ လိုꩻမူႏဖုံႏလဲ့ အဝ်ႏပါအကျောင်ꩻ သေထွာဗာႏနဝ်ꩻသွူ။ စဲ့ꩻကောင်စီနဝ်ꩻ မိဉ်ႏလွဉ်သွူဟံႏလောင်းလဲ့ မိဉ်ႏထီလိုꩻမူႏနဝ်ꩻ မတ်ဒျာႏ ဝွေꩻသီးတဝ်းကောင်ထာꩻသား လိင်ဖဲ့ꩻဆဲင်ႏရာꩻစောက်ကာ ထွို့ꩻငင်ႏလွေꩻဖုံႏ ယဟန်နဝ်ꩻ အဓမ္မထွို့ꩻငင်ႏစောက်ကာလွေꩻနေ ပဉ်စွိုꩻစွိုꩻလဲ့ အဝ်ႏအကျောင်ꩻ သေထွာဗာႏနဝ်ꩻသွူ။ လိုꩻမူႏဖုံႏ ကသီထိုꩻဗာႏ 664 ဖြာꩻယိုနဝ်ꩻ တွမ်ထူႏခါသတင်ꩻမီဒီယာထျꩻ တွမ် စွဲးကမ်းကိုဖေႏ အဝ်ႏခမ်းထာꩻတချာသားအစွိုꩻ AAPP ထေပ်လန်ချက်အလောင်းလွုမ်တဲင် မီဒီယာသားတွမ် AAPP စူတထွာတဝ်း ခင်ႏလမ်းကိုဖုံႏလဲ့ ရအဝ်ႏတဲင် လိုꩻမူႏဖုံႏကသီထိုꩻဗာႏနဝ်ꩻ တခွိုင်းယိုရတကာႏတဝ်းအကျောင်ꩻ BWU နဝ်ꩻ ရိုꩻခါꩻနုဲင်းနဝ်ꩻသွူ။ ယိုတလဲင်ႏ ခမ်းသားငဝ်းကလꩻလွဉ်ဒါႏ တခုမ်ချိုးပွယ်ꩻတန် ပွယ်ꩻယမ် ပွယ်ꩻထွူလꩻလတ်တွမ် ပွယ်ꩻကျိုꩻစာႏရင်ꩻဖုံႏယို အီႏဒင်ႏသွုပ်နယ်ဖေႏယင်းနဝ်ꩻသွူ။ မဟာကခေꩻပြဲင်ႏဒါႏ အင်္ဂလန် ပရီးမီးယားလိဂ် ပွယ်ꩻစဲဉ် 15 အခါလဲပွယ်ꩻကို ကခုမ်ချိုးထွူဒါႏ ပွယ်ꩻလꩻလတ်နဝ်ꩻ ဝုတ်တွမ်ဗန်လေပွယ်ꩻယို ဝုတ်နွောင်ꩻလွေꩻတွမ် တကိုးပြတ်နဝ်ꩻသွူ။ လူတန်တောင်းတွမ် အာဆင်နယ်ခေꩻပြဲင်ႏလွေꩻဝင်ꩻနဝ်ꩻလဲ့ အညာကွင်သား အာဆင်နယ်အစွိုꩻ နွောင်ꩻလွေꩻတွမ် 4 ကိုး 3 ကိုးနဝ်ꩻသွူ။ ထဲင်းကအီႏခုမ်ချိုးလွေꩻယင်း အခါလဲပွယ်ꩻကထွာဒါႏ အင်္ဂလန် ပရီးမီးယားလိဂ် ပွယ်ꩻစဲဉ် 15 အစွိုꩻဖုံႏနဝ်ꩻ ဘရိုက်တန်တွမ် ဘရန့်ဖို့တ်ပွယ်ꩻ၊ ခရစ္စတယ်ပဲလေ့တွမ် ဘုန်းမောက်ပွယ်ꩻ၊ ဖူဟန်တွမ် နော့တင်ဟမ်ဖောရက်ပွယ်ꩻ၊ ရှက်ဖီးတွမ် လီဗာပူးပွယ်ꩻဖုံႏယို အီႏခုမ်ချိုးခေꩻပြဲင်ႏလွေꩻ မွူးရဝ်ꩻစစဝ်း 2 နာရီႏအခိန်ႏဖုံႏနဝ်ꩻသွူ။ နဝ်ꩻမဉ်ႏထွူ မဉ်ႏတွိုႏ 2 နာရီႏ 45 မိနစ်အခိန်ႏနဝ်ꩻ ပွယ်ꩻတန်ပွယ်ꩻယမ်ကထွာဒါႏ အက်စတွန်ဗီလာတွမ် မန်စီးတီးပွယ်ꩻ၊ မန်ယူတွမ် ချယ်ဆီးပွယ်ꩻဖုံႏယို အီႏခေꩻပြဲင်ႏလွေꩻဆွိုက်အကျောင်ꩻ သေထွာဗာႏနဝ်ꩻသွူ။ နီနာခမ်းသားဖူးဝေး မွိုးဖါစွုမ်ႏဖြာꩻဖြာꩻ မဲ့ယို ဖေႏကလေးနာ ဖေႏကသင်ꩻစွုမ်ႏဖြာꩻဖြာꩻ အွဉ်ဝင်ꩻနာထွာ ခမ်းသားငဝ်းမီဒီယာ။ ခမ်းသားငဝ်းမီဒီယာ နုဲင်းလဲင်ႏခါမဲဉ်တရာꩻခြုဲင်းနယ်ဗာႏ။ ယိုတလဲင်ႏ နီသွဉ်းသီး အီႏဒေါ့ꩻခြုဲင်းနယ်လွေꩻဖေႏ ရောမ်ဖြုဲင်ꩻကဏ္ဍနဝ်ꩻသွူ။ ရောမ်ဖြုဲင်ꩻယိုတပုဒ်နဝ်ꩻ နီသွဉ်းသီး ခမ်းသားငဝ်းအမုဲင် 6 အစဲင် 58 ကို အဝ်ႏဖြုဲင်ꩻနယ်ဖိုလဲဉ်းဒျာႏနဝ်ꩻသွူ။ ရောမ်ဖြုဲင်ꩻကတူႏစဲဉ်နဝ်ꩻ အမာꩻတရွို့ ဖျင်စွို့ 10 နုဲင်းနဝ်ꩻသွူ။ အမာꩻအတရွို့အဝ်ႏတွော့ꩻ ဖျင်စွို့ဖေႏဗာႏ၊ အမာꩻယို မဉ်ႏတဖျင်စွို့တဝ်းနဝ်ꩻ ကွဲးညထွာလွဉ်ဒါႏအမဲဉ်တဲင် အမာꩻမဉ်ႏညထွာအမဲဉ်နဝ်ꩻ တယံတဝ်း သမဲင်ꩻကုဲင်ငါႏ နုဲင်းနဝ်ꩻတွော့ꩻ တဲမ်းခြုဲင်းနယ်လွေꩻယင်းဗာႏ အမာꩻတရွို့ ဖျင်စွို့နုဲင်းယိုသွူ။ ယိုခါနဝ်ꩻ ပအိုဝ်ႏလိုꩻမျိုꩻတစွိုးခွိုꩻလွုမ်တာႏ အမာꩻသန်မွေးအဝ်ႏတဗာႏနဝ်ꩻသွူ။ တမုဲင်နယ်နဝ်ꩻ ပအိုဝ်ႏလိတ်လုဲင်ꩻတွမ်ႏယေႏငဲးရေꩻအစွိုꩻယို တအဝ်ႏတဝ်းတစွိုးခွိုꩻလွုမ်တာႏ တနွောင်ꩻနွောင်ꩻ အဝ်ႏထိုꩻဒျာႏ နဲင်ႏငံႏရေꩻပါတီဆလနဝ်ꩻ မာꩻမွိုးငါႏထာꩻသွူ။ ပွိုးတမုဲင်နယ်နဝ်ꩻ လိုꩻမျိုꩻတမျိုꩻအသက် သွီဖြီနဝ်ꩻ ထွာလိတ်လုဲင်ꩻယေႏငဲးမုꩻတဲင် လိတ်လုဲင်ꩻယေႏငဲးမုꩻယိုနဝ်ꩻ အဝ်ႏလိုႏထွာဗာႏဒျာႏ တစွိုးခွိုꩻလွုမ်လွုမ်ပဲင်ႏမာꩻသွူ။ မဉ်ႏတမွေးတဝ်း အဝ်ႏသော့ꩻထိုꩻပါတီတဗာႏဆလနဝ်ꩻ ပအိုဝ်ႏတစွိုးခွိုꩻလွုမ်လွုမ်ကိစ္စယို အာကွိုꩻခရာႏတအဝ်ႏတဝ်းဒွုမ်နဝ်ꩻသွူ။ ဗွေႏဘုရာꩻမွန်စွိုးခိန်ႏနဝ်ꩻ လိုꩻခမ်းလောကကို ဝါဒအာငါႏတွော့ꩻ ဗွေႏဘုရာꩻဟော်ꩻသေခါဖေႏ ကလမတုတ်တရာꩻတောႏနဝ်ꩻ အဝ်ႏဖိုသွူ။ ယိုခါတဲ့ နုဲင်းနဝ်ꩻနေနေ လိုꩻသီးယိုကွဲးအာအာ ဝါဒဖုံႏတဲ့ကွဲးအာအာတွော့ꩻ ရော်ꩻရာꩻဝင်ꩻ နုဲင်းမန်းကဟဲ့ꩻ ယောနောကူသက်နဝ်ꩻအတွိုင်ꩻ ရော်ꩻထိုꩻလို့လဲဉ်းဝင်ꩻနဝ်ꩻသွူ။ အဝ်ႏရော်ꩻရာꩻအာငါႏဝါဒဖုံႏယို ခြွိုင်ꩻထွူတွော့ꩻ ကြောင်းစင်ဒါႏယိုလဲ့ အဝ်ႏလိုႏလွိုက်ထန်ႏငါႏနဝ်ꩻသွူ။ နဝ်ꩻမꩻယိုခါ ပအိုဝ်ႏလိုꩻမျိုꩻလိတ်လုဲင်ꩻတွမ်ႏယေႏငဲးရေꩻအစွိုꩻယိုနဝ်ꩻ အခေႏနေႏအလꩻ ရော်ꩻရာꩻထိုꩻလဲဉ်းဝင်ꩻဖုံႏနဝ်ꩻသွူ။ ရော်ꩻနုဲင်းမုဲင်နယ်နဝ်ꩻ ပါတီတဲ့ လိုꩻယိုဒျာႏ၊ မဉ်ႏမာꩻပါတီတာႏတဲ့ အဝ်ႏပါဒျာႏ၊ ယေႏငဲးရေꩻအစွိုꩻတဲ့ လိုꩻယိုဒျာႏ၊ မဉ်ႏမာꩻသွူယေႏငဲးရေꩻထာꩻမာꩻလဲ့ လိုꩻယိုတွိုင်ꩻတွိုင်ꩻ ထွာထိုꩻလဲဉ်းနုဲင်းနဝ်ꩻသွူ။ ထွာနုဲင်းယိုနဝ်ꩻ ဟဝ်တဝ်းနယ် လွောင်ႏဗူႏမုꩻယိင်းဟဝ်တဝ်းနယ် ဝင်ꩻအဝ်ႏမာꩻလွဉ်လဲဉ်းသွူ အနေင်ႏပေါင်ꩻညဆွာလဲဉ်း ယိုခါမꩻ သီးအဝ်ႏဝေႏဖန်ႏဒေါ့ꩻပျင်ႏဒျာႏဝင်ꩻ မဲ့အီႏရိုꩻဒျာႏနုဲင်းနဝ်ꩻသားလဲ့ အီႏအဝ်ႏဒျာႏသွူ။ ကွဲးတွော့ꩻ တဲမ်းလိတ်သားမဲဉ်ဝေႏဖန်ႏငါႏ မဲဉ်ဒေါ့ꩻငါႏဝင်ꩻပုင် မဲဉ်ယကုဲင်လွောင်ႏဗူႏရေꩻနုဲင်းနဝ်ꩻ တမွေးတဝ်း အမာꩻလဲဉ်းတွော့ꩻ မဉ်ႏတဖျင်တဝ်းနဝ်ꩻ ဆုဲင်ꩻထွာလွဉ်ဒါႏအမဲဉ် သွူတကာႏတဝ်း ပအိုဝ်ႏတစွိုးခွိုꩻလွုမ်တာႏ လွောင်ႏဗူႏရေꩻယို အဝ်ႏလိုႏအွဉ်ႏအထျꩻတွော့ꩻ ဒေါ့ꩻဗာႏအမာꩻလဲဉ်းနုဲင်းနဝ်ꩻဒျာႏသွူ။ မာꩻနုဲင်းမုဲင်နယ်နဝ်ꩻ ယိုခါခဲခဲ ပအိုဝ်ႏလိတ်လုဲင်ꩻတွမ်ႏယေႏငဲးရေꩻအစွိုꩻယို ထွာလဲဉ်းအဝ်ႏပါတီတဗာႏဆလသွူ။ ပါတီနဝ်ꩻ မဉ်ႏမာꩻတစွိုးစွိုးတရိုꩻတဝ်း ပါတီနဝ်ꩻတဗာႏ မဉ်ႏမာꩻထွို့ဗူႏရေꩻ မဲခရာႏကရိုꩻနဝ်ꩻ အဝ်ႏသွုံꩻလွေꩻနဝ်ꩻ ထီႏဗာႏတဲင် ယိုနဝ်ꩻ အမာꩻရိုꩻဗာႏနုဲင်းနဝ်ꩻသွူ။ အမဲဉ်နဝ်ꩻ နုဲင်းမုဲင်အီႏ ပအိုဝ်ႏလိတ်လုဲင်ꩻတွမ်ႏယေႏငဲးရေꩻအစွိုꩻယို ပအိုဝ်ႏတစွိုးခွိုꩻလွုမ်တာႏ ထွာထာꩻအုံနောင်တွော့ꩻ အရောင်ႏကင်ကင် အုံထွိုင်ႏတနွောင်ꩻနွောင်ꩻလွေꩻဖေႏပါ အကဲဉ်တဲ့တဲ့နုဲင်းနဝ်ꩻမꩻသွူ။ မဉ်ႏထွာနုဲင်းနဝ်ꩻမꩻ ပါတီတဗာႏဗာႏတရိုꩻတဝ်း အစွိုꩻအဗူႏတစွိုးစွိုးတရိုꩻတဝ်း မဉ်ႏမာꩻထိုꩻနဝ်ꩻ ထောက်နယ် ကမ်းနယ် ဖျင်စွို့ဖေႏလꩻနဝ်ꩻသွူ။ နုဲင်းယိုခါနဝ်ꩻ ရိုꩻမွိုန်းတဝ်းအီႏထွာနုဲင်းနဝ်ꩻ အဝ်ႏထိုꩻဒျာႏပါတီတဗာႏဆလတဲင် ပအိုဝ်ႏလိတ်လုဲင်ꩻတွမ်ႏယေႏငဲးရေꩻယို ဩဇာအာဏာတမမုဲင်အဝ်ႏတဝ်း ပါတီသား ခွုမ်ပချိုးနုဲင်းမုဲင်တဲ့ အဝ်ႏကျူႏလွဉ်ဗာႏဒျာႏထာꩻနဝ်ꩻသွူ။ ပါတီသီးအမျိုꩻယိုနဝ်ꩻ အစွိုꩻအဗူႏတဗာႏတွော့ꩻ မာꩻလွေꩻနဲင်ႏငံႏရေꩻနုဲင်းနဝ်ꩻဒျာႏ ယိုခါနဝ်ꩻ ဒီမိုကရေစီစနစ်တဲင် ပ ပါတီကရိုꩻယို အဝ်ႏတဗာႏလွုမ်ꩻတကာႏတဝ်း ကပ်မိုင်ဗာႏဗာႏတဲ့ အဝ်ႏနွောင်ꩻဒျာႏတဲင် ပအိုဝ်ႏလိတ်လုဲင်ꩻတွမ်ႏယေန်ႏငဲးရေꩻအစွိုꩻယို သမ်းလွေꩻအဝ်ႏထိုꩻ ပါတီတဗာႏဗာႏဆꩻလနဝ်ꩻ အဝ်ႏကုဲက်ပါတီလင်သား မွေးတဝ်းလဲ့ ပအိုဝ်ႏအစွိုꩻလင်ဖုံႏ ထီပအိုဝ်ႏလိတ်လုဲင်ꩻတွမ်ႏယေန်ႏငဲးရေꩻနုဲင်းမုဲင်ဟောင်း။ နဝ်ꩻသွူတကာႏတဝ်း လိတ်လုဲင်ꩻတွမ်ႏယေန်ႏငဲးရေꩻအစွိုꩻယို အဝ်ႏပါတီဆꩻလ မိဉ်ႏလꩻဒျာႏနုဲင်းနဝ်ꩻက ပါတီတဗာႏမိဉ်ႏပေါႏလွဉ်တွော့ꩻ မိဉ်ႏတယ်ႏထောင်ႏယင်း လိတ်လုဲင်ꩻတွမ်ႏယေန်ႏငဲးရေꩻအစွိုꩻမွိုင် ထွာနွောင်ꩻတဝ်းနယ်ဟောင်း။ မိဉ်ႏထွာနွောင်ꩻနဝ်ꩻ ပအိုဝ်ႏယို ယိင်းပလီလီတဝ်းနယ်ဟောင်း။ နဝ်ꩻမꩻ အမာꩻတန်ကရိုꩻနဝ်ꩻ လိုꩻယူႏလꩻ သေနန်းငါနဝ်ꩻသွူ။ မိဉ်ႏနုဲင်းဒျာႏ ပအိုဝ်ႏအနုပညာယိုလဲ့ အဝ်ႏဒျာႏ လိတ်လုဲင်ꩻတွမ်ႏယေန်ႏငဲးရေꩻအစွိုꩻအဗူႏ စူခြဲမ်ဆꩻလတဲင် လိတ်လုဲင်ꩻတွမ်ႏယေန်ႏငဲးရေꩻအစွိုꩻအဗူႏယို မိဉ်ႏတအုံတနွောင်ꩻနွောင်ꩻတဝ်း အကဲန်တဲ့တဲ့ မိဉ်ႏတကြောင်းစင်တဝ်းနဝ်ꩻ အနုပညာသားဖုံႏယိုတဲ့ အီႏဆွုန်ꩻစူမာꩻလွေꩻဗာႏထာꩻမာꩻ တွမ်ႏလိတ်လုဲင်ꩻယေန်ႏငဲးရေꩻအစွိုꩻနဝ်ꩻ အယပ်ꩻခုဲင်ႏတန်သွူ။ ပွိုးနုဲင်းမုဲင်နယ်နဝ်ꩻ အနုပညာသားယိုတဲ့ ထွာစွိုးခွိုꩻတာႏ အရေꩻတန်မွေးငါ အင်္ဂါတဗာႏတဲင် လိတ်လုဲင်ꩻတွမ်ႏယေန်ႏငဲးရေꩻအစွိုꩻ မိဉ်ႏအဝ်ႏလဲဉ်း ပါတီတဗာႏဗာႏဆꩻလနဝ်ꩻ အနုပညာသားယိုလဲ့ အော်တိုမက်တစ် အီႏလွဉ်အဝ်ႏသော့ꩻထိုꩻနုဲင်း ပါတီတဗာႏနဝ်ꩻ ဆꩻလနေနေသွူ။ မိဉ်ႏတွိုႏပါတီ အီႏထူႏအီႏရဲင်ꩻအာ ထွို့ꩻဗူႏအီႏမဲခိန်ႏနဝ်ꩻ ပါတီသုင်ꩻအံႏထွူ အနုပညာသားနဝ်ꩻတွော့ꩻ လွိုက်ရွေꩻပွယ်ꩻမိဉ်ႏထွူလဲ့ နုဲင်းကုဲက်ချာထိုꩻခန်းဒျာႏ အနုပညာသား အီႏထွာထိုꩻနုဲင်းနဝ်ꩻသွူ။ နဝ်ꩻမꩻ အနုပညာသားဖုံႏတဲ့ အချင်ချင်လွောင်ႏဗူႏမုꩻယို အီႏယပ်ꩻခုဲင်ႏ မိဉ်ႏထွူတကာႏတဝ်း အနုပညာသားကအဝ်ႏမော့ꩻကျုံႏဗာႏဒါႏ အယပ်ꩻခုဲင်ႏဖုံႏယို ပါတီတဗာႏဗာႏ တဖြေꩻသျင်ꩻဖေႏနွောင်ꩻတဝ်းခြာနဝ်ꩻ အနုပညာသား ယိင်းခံႏစာꩻလွဉ်ဗာႏနဝ်ꩻသွူ။ ယိုခါအခေႏအနေႏလနဝ်ꩻ အဝ်ႏထွာလဲဉ်းနုဲင်းနဝ်ꩻတဲင် ပါတီတဲ့ ပမုဲင်တဲ့ ဖျင်တလꩻတဝ်းဒွိုန်းနဝ်ꩻမꩻ ထွာအမာꩻကရိုꩻနဝ်ꩻ ယီးနယ်ဗာႏနုဲင်းနဝ်ꩻသွူ။ ယင်းတဗာႏနဝ်ꩻ ပါတီအလံႏတွမ်ႏတန်ႏဆိက်ယိုလဲ့ အရေꩻကီငါသွူ။ ပါတီအလံႏနဝ်ꩻ ထုဲင်ꩻအခြေခံဥပဒေကိုနဝ်ꩻ အဝ်ႏခေါ်ခေါ်ဗာႏ မိဉ်ႏထွူတကာႏတဝ်း လိုꩻကန့်ကွက်သား လိုꩻစူတဝ်းသား မိဉ်ႏအဝ်ႏနဝ်ꩻ သုင်ꩻလꩻတဝ်း ဥပဒေကိုအဝ်ႏနုဲင်းနဝ်ꩻလဲ့ ပအိုဝ်ႏနဝ်ꩻ စူတဝ်းသား အဝ်ႏဒျာႏလဲ့ တရာꩻဝင်ႏ အီႏဒေါ့ꩻထန်ႏတဗွိုန်တဝ်း အီႏကန့်ကွက်လွေꩻတရာꩻဝင်ႏ တအဝ်ႏတဝ်းတဲင် ပါတီအလံႏတဲ့ လိုꩻမျိုꩻအလံႏ လိုꩻမျိုꩻအလံႏတဲ့ ပါတီအလံႏ ထွာထိုꩻဗာႏနုဲင်းနဝ်ꩻသွူ။ အလံႏနဝ်ꩻ ပအိုဝ်ႏတွိုင်ꩻအဝ်ႏသုင်ꩻတွော့ꩻ ပါတီအလံႏယို တအွဉ်ႏခေါ်ခေါ်တဝ်းနဝ်ꩻလဲ့ အမာꩻတန်နဝ်ꩻသွူ။ ယိုတဗာႏနဝ်ꩻလဲ့ အဝ်ႏလိုꩻသျင်ꩻငါနေနေသွူ။ မိဉ်ႏတမွေးတဝ်းနဝ်ꩻ ပါတီယိုတဗာႏ သုင်ꩻလဲဉ်းအလံႏယိုတဗာႏလဲ့ ပအိုဝ်ႏတစွိုးခွိုꩻလွုမ်ꩻလွုမ်ꩻအလံႏတောႏယို အဝ်ႏလိုꩻချင်တဗာႏ စဲ့ꩻအစွိုꩻယို မိဉ်ႏသုင်ꩻလဲဉ်းသွူ အလံႏတောႏယိုတဗာႏလဲ့ စဲ့ꩻယင်းတစွိုꩻနဝ်ꩻ အလံႏတောႏအဝ်ႏခေါ်ခေါ်ယင်းဒျာႏ နုဲင်းဆꩻကီနဝ်ꩻ တစွိုးခွိုꩻလွုမ်ꩻအလံႏတောႏ အဝ်ႏဗာႏနုဲင်းနဝ်ꩻစဒျာႏသွူ။ ယိုခါနဝ်ꩻ နုဲင်းနဝ်ꩻမွေးတဝ်း တစွိုးခွိုꩻလွုမ်ꩻအလံႏတောႏတဲ့ ယိုလွုမ်ꩻ ပါတီအလံႏတောႏလဲ့ ယိုလွုမ်ꩻ ထွာထိုꩻနုဲင်းနဝ်ꩻတဲင် အမာꩻအာလွဉ်ထိုꩻလဲဉ်းထာꩻကရိုꩻနဝ်ꩻ မဲဉ်ယီးနယ်လွေꩻငါသွူ။ ထွိုင်ႏမာꩻနုဲင်းနဝ်ꩻနဝ်ꩻ ထွာလွဉ်နုဲင်းမုဲင် လိုꩻတကျုက်သꩻတဝ်းဒါႏ ပါတီယိုသားတရိုꩻတဝ်း သဘောထားတဗွိုန်တဝ်းဒါႏ ပါတီယိုသားတရိုꩻတဝ်းနဝ်ꩻ မဲဉ်သုင်ꩻတဝ်းဒွုမ်အလံႏတောႏယို မိဉ်ႏသုင်ꩻအလံႏတောႏယို ဝင်ꩻရိုꩻပါတီယိုအစွိုꩻနွို့တဲင် မဲဉ်ခံႏထွာတဝ်းနုဲင်းနဝ်ꩻသားဖုံႏ အဝ်ႏအာလွဉ်ဒါႏနဝ်ꩻသွူ။ မိဉ်ႏအဝ်ႏလွဉ်နဝ်ꩻထွာမုဲင်အီ ထွာအီပအိုဝ်ႏလိုꩻမျိုꩻလွောင်ႏဗူႏရေꩻ ပြဲင်လီခရာႏနုဲင်းနဝ်ꩻသွူ။ ယင်းတန်ႏဆိက်ယိုလဲ့ အရေꩻတန်ငါနဝ်ꩻသွူ။ ပွိုးတမုဲင်နယ်နဝ်ꩻ ဖြဝ်ꩻခမ်းနယ်ႏအစိုႏရအွဉ်မာꩻဒါႏ ခမ်းရင်ꩻသားလိတ်လုဲင်ꩻတွမ်ႏယေန်ႏငဲးရေꩻပွယ်ꩻကို ထင်ႏဟော်ꩻဒေါ့ꩻဒါႏ စာတမ်းကိုနဝ်ꩻ ကသုင်ꩻလွေꩻဒါႏအလံႏတောႏတွမ်ႏ တန်ႏဆိက်ယိုထွာဒျာႏ ပါတီအလံႏတောႏတွမ်ႏ တန်ႏဆိက်နဝ်ꩻမꩻ သမဲင်ꩻကိုဝင်ꩻအီႏမုဲင်သေသွူတွော့ꩻ ယိုနဝ်ꩻ ထွာလွေꩻစွဉ်ႏပအိုဝ်ႏတစွိုးခွိုꩻလွုမ်ꩻ ထာꩻအမာꩻကရိုꩻနဝ်ꩻ မဲဉ်ဒေါ့ꩻယင်းနဝ်ꩻသွူ။ ပွိုးတမုဲင်သုင်ꩻယိုနဝ်ꩻ ပအိုဝ်ႏတစွိုးခွိုꩻလွုမ်ꩻသဘောထားနဲ ပအိုဝ်ႏလိတ်လုဲင်ꩻယေန်ႏငဲးရေꩻအစွိုꩻသဘောထားနဲ ပါတီတဗာႏသဘောထားနဲ လိုꩻတစွိုꩻသဘောထားနဲ ကရိုꩻနဝ်ꩻ အဝ်ႏလိုꩻသုင်ꩻသတ်ချာတွော့ꩻ ဖေႏကထွာမွိုန်းတဝ်း သမဲင်ꩻတရာꩻခမ်းနဝ်ꩻတဲ့ အဝ်ႏလိုꩻဖျင်ငါအမာꩻနဝ်ꩻသွူ။ မာꩻပေပေနဝ်ꩻဖျင်ယို မိဉ်ႏမာꩻသန်နဝ်ꩻ ဖျင်ယပ်ꩻတဲင် မာꩻပေပေခိန်ႏနဝ်ꩻ အဝ်ႏလိုꩻဖျင်စဝ်းစဝ်းငါ မဲဉ်ဒေါ့ꩻလွေꩻငါနုဲင်းနဝ်ꩻသွူ။ ခွန်လာဇာ။ နီနာခမ်းသားဖူးဝေးမွိုးဖါစွုမ်ႏဖြာꩻဖြာꩻ မဲယိုဖေႏကလေးနာ ဖေႏကသင်ႏစွုမ်ႏဖြာꩻဖြာꩻ အွဉ်ဝင်ꩻနာထွာခမ်းသားငဝ်းမီဒီယာ ခမ်းသားငဝ်းမီဒီယာ ထုဲင်ꩻလဲင်ႏခါအမဲဉ်တရာꩻခြုဲင်းနယ်ဗာႏ။ ဖူးဝေးမွိုးဖါသီး ကသေထွိုက်သေသင်ꩻဒါႏ သတင်ꩻထူꩻဖုံႏယို စွုမ်ႏနီꩻနီသွဉ်းသီး အဝ်ႏဒင်ႏနယ်လွေꩻဖေႏဒျာႏနဝ်ꩻသွူ။ ကထွာဖေႏအာဒါႏ ပရိသတ်သီးဖုံႏ နီသွဉ်းသီး ခမ်းသားငဝ်းအနေႏ အထူꩻကေꩻဇူꩻတင်ႏငါႏသွူဩ။ မိဉ်ႏမဲဉ်ဖေႏအကျံႏအဉာဏ်တရိုꩻတဝ်း သတင်ꩻဖုံႏတရိုꩻတဝ်း ဖေႏပသာနွောင်ꩻဒျာႏ ခမ်းသားငဝ်း Facebook page ကိုနဝ်ꩻသွူ။ ထွူတကာႏတဝ်း ဖေႏပသာနွောင်ꩻဒျာႏ ခမ်းသား voice@gmail.com ကိုအကျောင်ꩻ ဖေႏသေလွေꩻဗာႏနုဲင်းနဝ်ꩻသွူဩ။ ကေꩻဇူꩻတင်ႏငါႏသွူဩ။ နဲယိုကခေ့ꩻဗာႏ ကရီခါခွေတွမ်ႏနာꩻ ဝင်ꩻကတိတ်ညါတစူသက်လိုꩻယို နီခမ်းစꩻ ကေ့ꩻမဲ့ပေ့နာꩻ ပအိုဝ်ႏဖုံႏတအွိုင်ႏတအာ ခမ်းကူခမ်းနာꩻ ဟဝ်ကုဲင်ခရာ သေထွာလိုꩻတဝ်း ခမ်းသားခွေတွမ်ႏနာꩻ။